መርሐባ ብኩም ሓይሳም መተቅብለትና፣ ከፎ ህሌኩም? ምላት መዲነት አስመረ ለሀለ ስቱድዮ ቴሌቪዝዮን ኤሪትርያ፣ እግል ዮም ዱሉይ ለሀለ አክባር እግል ንቀድም እግልኩም ቱ። ናይ ዮም አክባር ለቀድም እግልኩም አሚነ ሀይሌ። ከሰልፍ ክሉ አርእስ አክባር። ርኢስ ኢሳያስ ዝያረቱ ዲብ ሶዳን ለአተላሌ ሀላ። ዮም እባ ገብአ ፍሑስ 26 መዋጥን ኮሮና ቫይረስ ራክቦም ሀላ። እት ምዴርየት ሰንዓፌ እግል አንሳት ምህነት መዕለማት ሀየባ። ህንድ ዲብ ራቀቦት ኮቪድ 19 ሰዳየት ማል እግል ትውዴ ቱ። ዲብ ቡርኪና ፋሶ እብ ህጁም እብርያ ክም ቀተለው ልትሀደግ ሀላ። ሜክሲኮ ጓቲማላ ዲብ ክልዓት ሄራር ላጅኢን እግል ልሽቀያ አተፈገያ። ምነ አርእስ አክባር ተፋሲል አክባር። ርኢስ ኢሳያስ አፈወርቂ ዮም ምስል ወዚር ካርጅየት ሶዳን ዶክተር መርየም ሳድቅ አልመህዲ እንደ ትዋጀሀ ሀድገ። ለልቃት እት ነሰቆት ዲፕሎማስየት ወነሻጣት ኤሪትርያ ወሱዳን ለአተጀሀ ቱ ለዐለ። እምበል እሊ፣ ርኢስ ኢሳያስ ወዶክተር መርየም እብ ሰበት ምህም ጋራት ቀር አፍሪቅያ ሀድገው። ርኢስ ኢሳያስ ማሌማ ምስል በዐል መንበር ውቅል ምጅልስ ሱዳን ጀነራል ዐብዱልፈታሕ አልቡርሀን ወርኢስ ውዘራእ ዐብደላ ሐምዶክ እት አደቀቦት ዕላቀት ኤሪትርያ ወሱዳን ወብዕድ ምህም ጋራት ወተጠውራት ክምሰል ሀድገው ልትፈቀድ። ርኢስ ኢሳያስ አፈወርቂ እብ ዐዙመት ጀነራል ዐብዱልፈታሕ አልቡርሀን ምን ማሌ 4 ማዮ እት ሱዳን ናይ ክልኤ ዮም ዝያረት ለአተላሌ ሀላ። ሐብሬ ምን ውዛረት ዓፍየት። ዮም 5 ማዮ ዲብ መራክዝ ክልኩል አቅሊም ጋሽ ባርከ፣ ምግብ ወቅብለት በሐር ቀየሕ እብለ ገብአ ናይ ላቦራቶሪ ፍሑስ፣ 26 መዋጥን እብ ኮሮና ቫይረስ ክምሰል ሐመው እኩድ ሀለ። ህቶም ህዬ፣ 18 እት አቅሊም ጋሽ ባርከ፣ ስዕ ዲብ ዐሊ ግድር፣ ሰቡዕ ዲብ አዲባራ፣ ክልኦት ዲብ ግርማይከ፣ ስስ ዲብ አቅሊም ምግብ አስመረ። ክልኦት ህዬ ዲብ ቅብለት በሐር ቀየሕ ባጽዕ እተ ሀለ መርከዝ ክልኩል መራዐየት ሕክምነት ገብእሎም ለጸንሐት ቶም። እሊ ክእነ እት ሀለ፣ 26 እት አቅሊም ጋሽ ባርከ፣ ስስ እት አቅሊም ምግብ፣ ሰለስ ህዬ እት አቅሊም ግብለት እብ ዓመት 35 እት እስብዳልያት መራዐየት ሕክምነት ገብእሎም ለጸንሐት እንደ ሐየው ትሳርሐው። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን አስክ እለ ዮም 3707 ባጽሕ ሀለ። 3538 ምን እሎም እንደ ሐየው ለትሳርሐው፣ 12 እብ ሞት ለትፈንተው፣ 157 ህዬ ልሳዕ ዲብ እስብዳልያት መራዐየት ሕክምነት ገብእሎም ለህሌት ቶም። ውዛረት ዓፍየት፣ 5 ማዮ ሰነት 2021። እት ምዴርየት ሰንዓፌ እግል መደት ስስ ወሬሕ እብ ምህነት መዕለማ ደርሳ ለጸንሐያ 12 መራዐየት ዓይላት ላተን አንሳት ተሐረያ። ናይ እሊ ተቅሪር ምን መንሱር ዑስማን። እሊ ተእሂል ክፋል ናይለ አንሳት ምህነት እንደ ደርሰያ ዔማት እተይ ዓይላተን እግል ልግበአ ገብእ ለሀለ ጅህድ ቱ። መስኡለት መሕበር አንሳት ኤረትርያ እት አቅሊም ግብለት አሰይደ ሰናይት አፈወርቂ ወመስኡለት መሕበር አንሳት ኤረትርያ ምዴርየት ሰንዓፈ አሰይደ አፍራሕ ዐሊ እት ለሀበያሁ ሐብሬ፣ ወጠንያይ መሕበር አንሳት፣ አንሳት እብ እቅትሳድ እንደ ትወቀለያ፣ መናበረተን አትሓያስ ለወድያ ዲቡ ወአርወሐተን እንደ ቀድረያ ለነብረ ዲቡ መጃል እግል አጥፍሖት ልትከደም ዲቡ ክም ሀለ እንደ ሸርሐያ፣ ለእብ ፍዕል ወነዘር ለትሀየበ ተእሂል፣ መቅደረት ምህነት አንሳት እግል አትፋዘዖት ምን ለገብኦ ህለው ወራታት ኦሮት ክምቱ ሐቆ ለወደሐያ፣ ለደረሳ ለረክበያሁ ምህነት ዲብ ፍዕል እንደ ቀየረያሁ፣ ሐያተን እግል ልምረሓ ፋነያ። ምዲር ምዴርየት ሰንዓፈ አሰይድ እድሪስ ዐሊ ሽከር እብ ጀህቱ፣ መሕበር አንሳት ኤረትርያ እግለ ምህነት ወመቅደረት ለኢዐለት እግለን ሕጉዛት አንሳት እንደ አልየላ፣ መቅደረት ወምህነት እግል ልምለካ እበ ወድዩ ለሀለ ጅህድ ሐቆ ለሐመዳ፣ ለደረሳ ራክባቱ ለህለያ ምህነት መትበገሲ ክምቱ ወልሰዕ ታምም ክም ኢኮን እንደ ፈህመያ አምረን እግል ለዓብያ አትፋቀዳ። ወኪለት መደሐረት እብ ጀህታ፣ ራክባቱ ለህለያ ምህነት እት አምዕላይት መንበረተን ሴድያይ ሰበት ቱ፣ እብ ሽቅል እግል ለአጠወራሁ ዱሉያት ክምተን ሐቆ ለአከደት፣ እዳረት ምዴርየት ሰንዓፈ መጃል ሽቅል እግል ትፍተሕ እግለን ተሐሰበት። ክም ክፋለ፣ እብ መናሰበት 1 ማዮ አምዕል ሸቀላ ገብእ ለጸንሐ ወራታት፣ ሸቀላ ለትፈናተየ መአሰሳት መዳይን ግንዳዕ ወባረንቱ፣ ዲብ ሕፍዘት ማይ ወትርበት ወነዳፈት ቀነብያት ወራታት ስርጉል ወደው። ዲብ መዲነት ግንዳዕ፣ ዲብ አቅብር ሹሀዳእ ለሰርገለ ወራታት፣ ዝያድ 150 ሸቀላ ሸሪከት ብናእ ሰገን፣ ጸሪብ ዕጨይ ደንገሎ፣ ሸሪከት ትምሳል ማርሞ፣ ሸሪከት ጦብ ወማቶኔለ፣ ክምሰልሁመ አንፋር ቃኑን ወንዛም ዔማት ማይ ናይ መዲነት ግንዳዕ ሻረከው ዲቡ። እት መዲነት ባረንቱ ህዬ፣ ዝያድ 350 አንፋር እዳረት ኤሪቴል፣ ሸሪከት ብናእ ሰገን፣ ዐመል ወመንገፎ እጅትማዕየት፣ ዲብ አቅብር ምሔርበት ባረንቱ ኬዋ ነዳፈት ወደው። ለመናሰበት መስኡሊን ኮንፈደራልየት ሸቃለ ኤረትርየ እት አቅሊም ቅብለት በሐር ቀያሕ አሰይድ ሀብተማርያም ተስፋሚካኤል ወእት አቅሊም ጋሽ ባርካ አሰይድ ዐብዱ ሳልሕ እት ለህበው ረአይ፣ ሸቲል ዕጨይ ምን አቅረት ዳፍዖት ወነዳፈት ቀነብያት እግል አድመኖት ለገብእ ወራታት ስታት እንደ ፈግረሉ እግል ልሸቄ ዲቡ ምህም ሰበት ቱ፣ እግለ ሽቅል ክምሰል ወደው ሐቆለ ሸርሐው፣ ዲብላ ለትኤተነ በርናምጅ ወራታት ስርጉል ክምሰል ገብአ ሐበረው። መሻርከት እብ ጀህቶም፣ ለእብ ኮንፈደራልየት ሸቃለ ኤረትርየ ለትነዘመ ወራታት ለለአሸንን ወለለሐብን ክምቱ ሐቆለ ሐበረው፣ አተላለዮቱ እግል አድመኖት ክለን መአሰሳት ሕኩመት ወእዳራት መታብዐት ዋጅበት እግል ሊደያ ትፋነው። ሓይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባራት ካርጅ ቱ። ሕኩመት ህንድ ሐዲስ ሞጅ ገሽለት ኮቪድ 19 ለአጀርዩ ለህለ ከሳር አዳም ለልአፈነ ክምሰልቱ ለትሸርሐ ዐደድ ምኑ ዛይድ ክም ህለ ዲበ ልሸረሕ ለህለ ዲብ ወክድ፣ ሕኩመት ህንድ እግለ ገሽለት እግል ራቀቦት 6.7 ቢልዮን ዶላር ሰዳየት ማል ክምሰል ገብእ ገለድ ባይአት ህሌት። ለተምዊል ማል፣ ድድ ኮቪድ 19 ፍድኢት ምንለ ለልአፈርያ ሸሪካት ደወ፣ እስብዳልያት ወብዕዳት መአሰሳት ዓፍየት ክምሰል ገብእ፣ ሕኩመት ህንድ ዮም 5 ማዮ እት ለአፍገረቱ ሸርሕ ሐበረት። ዲብ ህንድ እትለ ሐልፈ 24 ሰዓት ሌጠ፣ ዝያድ 3800 ነፈር ምስለ ገሽለት እብለ ትጻበጠ ክምሰል መተው ለለሐብሮ ተቃሪር፣ እለ ዐደድ ገሽለት ኮቪድ 19 ዲብለ ደውለት ምን ርዝህር እት ቀበት 24 ሰዓት ለትወቀለ ለሰጀለ ክምሰልቱ ለሐብሮ። ዲብ ህንድ ምስለ እትለ ሐልፈ 24 ሰዓት ለሰጀለ ዝያድ 380 አልፍ ዘህረት ሐዳስ እንደ ትወሰከ፣ እብ ዓመት ዕልብለ እብ ኮቪድ 19 ክም ሐመው ለተአከደ ዝያድ 20.7 ሚልዮን እት ባጼሕ፣ ዝያድ 226 አልፍ ህዬ ሞተው። እሊ ክእነ እት ሀለ፣ ሕኩመት አምሪካ እስክ እለ መጽእ ለሀለ ወርሕ ጁላይ፣ ዝያድ 70 ምእታይት ምን ዕሙማይ ሸዐብለ ደውለት ምን ልውሕድ አወለይት መርሐለት ፍድኢት ድድ ኮቪድ 19 እግል ልንስኦ ለተአከደ ዝያድ 32.5 ሚልዮን ለሞተው ህዬ ዝያድ 578 አልፍ ክምሰል ወቀለት ሸርሐ። ለደውለት ዝያድ 60 ሚልዮን ወጅበት ድድ ኮቪድ 19 ፍድኢት እብ ሕብዔ ካርየት ሰበት ጸንሐት እብ ደረጀት ዐለም ፍርድት ህሌት። ሰብ መቅደረት ዓፍየት እብ እቅትሳድ ለትጠወርያ ድወል፣ እግለ እብ ሸሪካት አፍረዮት ደዋ ለፈረ ድድ ኮቪድ 19 ፍድኢት እግል ልብሐታ ነስአሁ ለህለያ ምስዳራት፣ እግለ ገሽለት ምን ገጽ ምድር እግል አብደዮቱ ገብእ ለህለ ጅህድ እብ ደረጀት ውቅል ለለዐንቅፍ ጋብእ ክም ሀለ ሸክወቶም ዲብ ቀድሞ ጸንሐም ቶም። እትሓድ አውሮጳ፣ ድወል አዕዳእ ላተን ዲብ አፍረዮት ፍድኢት ድድ ኮቪድ 19 ለሸቅያ ሸሪካት፣ እግል ድወል አዕዳእ ካፊ ደዋ እንዴ ኢለአቀርበ፣ ዲብ ድወል ብዕድ እግል ኢልንደአ መንዕ ክምሰል ወደያ ልትሸረሕ ሀለ። ዲብ እንክር ምፍጋር ጸሓይ ናይ ቡርኪናፋሶ እትለን ሰለስ አምዕል ሱልሓም ሐሽመት እብለ ወደው ህጁም አጀኒት ለልትረከቦ ዲቦም ምን ልውሕዶ 30 ነፈር ክምሰል ቀተለው ወሳእል እዕላም ሸርሐያ። እብላ ምስል ኒጀር ለልትሓደድ ድዋራት ለገብአ ህጁም አብያት ብዙሕ ክምሰል ነደ፣ እብ ሰበብ እሊ ህዬ ብዝሓም ስካን ዲብ አርወሐቶም እንደ ፈርሀው ክምሰል ሰከው ልትሸረሕ ሀለ። መስኡልየትለ ጀረ ህጁም ለረፍዐት ጀህት ምንመ ኢአለቡ፣ ምስል ሐሽም ዳዕሽ ዕላቀት ለቦም እርሃብይን እቦም ለገብአ እግል ልግበእ ክምሰል ቀድር፣ ሰብ ሰልጠት አምን ቡርኪና ፋሶ ልትሃገው። ሐሽምት እርሃብ እት መንጠቀት ሳሕል እብ ዓመት፣ ዲብ ቡርኪና ፋሶ፣ ማሊ ወኒጀር ህዬ ፍንቱይ እብለ ወዱ ትሉሉይ ህጁማት እብላ ተሌት ኢመስኩበት ዝያድ 26 ሚልዮን ነፈር መታክየት ራድኢት ሻፍገት ጋብኣም ክምሰል ህለው፣ እትሓድ አውሮጳ ለሐልፈት ሳምን ዲብ አፍገረቱ ተቅሪር ሕብርት ክምሰል ዐለት ልትአመር። እርሃብ እግል ጋብሆት እበ ለልብል መሰምስ ዲብለ መንጠቀት ፍሩር ለህለ ቅዋት ካርጅ፣ አስክ እለ ሐል እግል ለአምጽእ ክምሰል ኢቀድረ፣ ወእርሃቢን ለወዱ ህጁማት እት ልትደቀብ ክምሰል መጽአ ተቃሪር ሸሬሕ። ሜክሲኮ ወጓቲማላ ሄራር ላጅኢን ድወል ምግባይ አሜሪካ፣ እስክ አሜሪካ እግል ራቀቦት ለለአቀድር መባደራት እግል ትትነሰእ አተፈገየ። እት ዮም 4 ወ5 ማዮ ዲብ ሜክሲኮ ዝያረት ሽቅል ለወደ ርኢስ ጓቲማላ አሌሃንድሮ ጃማቴዮ፣ ምስል ርኢስ ሜክሲኮ አንድሪያስ ማኑኤል ሎፔዝ ኦብራዶር እንደ ትራከበው፣ እትለ ሀድገው ዲቡ ወክድ ደሐን ሙጅተማዕ ወእቅትሳድ ዲብ አከዶት ለረከዘ ክልኦት እትፋቅ ፈርመው ከህለው። ምንላ ዲብ እትፋቅ ለትበጽሐ ክልኦት ንቃጥ፣ ሐረስቶት ጓቲማላ እት ድዋራቶም ለሀላ ጋድሞታት፣ ፈዋክህ ወዲብ አሽቃል ዕጨይ ለልውዕል ዕጨይ እግል ልሽተሎ፣ ናይለ ወድው አሽቃል ህይ እግል ልድፈዖ ዲቡ ለልብል እት ገብእ፣ መሳንዕ ናይ እሊ መጃል ወአብካት ሽቅል ክልቀት ሰዳየት ክምሰል ወዴ ለክልኦት ሩአሰ ሸርሐው። እብ ለትነሰአት መባደረት ዝያድ 700 አልፍ ዕጨይ እግል ልሸተል ክምሰልቱ ለሩአሰ እብ ተውሳክ ሐበረው። እብ ጀህት ብዕደት፣ እት ዕምር 18 እስክ 29 ለህለው፣ ዲብ መሳንዕ ሐርስ ወስናዐት አብካት ሽቅል እግል ልትከለቅ እግሎም፣ ክልኢቶም ለሩአሰ እትፉጋም ህለው። እሊ እብ ሕኩመት ሜክሲኮ ሰዳየት ለገብእ ዲቡ ምስዳራት፣ ድወል ምግባይ አሜሪካ ለበንቱ መሳንዕ እብ አሽቀዮት ወሐዲስ አብካት ሽቅል እብ ክልቀት ሄራር መቅደረት አዳመን እስክ አሜሪካ እግል ክርዓት ለአመመ ክምሰልቱ ሕቡር ህለ። ከገድም ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እሊ ታም ሀላ። ወደሐን መየው።